ຂ້າມສະພານນີ້ໄປບໍ່ ຍັງເປັນສວນລົດໄຟນະອ້າຍ. ອູ້ຍ ຍັງເຕົ່າບໍ່ນະ? ເອົ້າ ແມ່ນຫຍັງອັນນັ້ນທຸກຄົນ? ເຕົ່າຄົນນອນ. ເຫັນບໍ່ເຕົ່ານະ? ສະພານຂ້າມມາ ໂອ້ໂຫ ໄປເຕົ່າ ເຕົ່າງອຍໄມ້ບໍ່ນັ້ນນະ? ແມ່ນ. ວ້າ ທຸກຄົນເບິ່ງແດ່ ມະຫັດສະຈັນອີ່ຫຼີ ມີຮອດເຕົ່າ. ງອຍໄມ້ ຫຼືງອຍແຄນັ້ນນະ? ໄປ ວ້າ ຂ້າມມານີ້ກໍເປັນສວນລົດໄຟ. ໂອ້ ສວນຄີລະເບັນຈະພັດ ກໍຄືສວນລົດໄຟ. ແນ່ ທັງເດັກໆ ທັງ ວ້າ ໂອ້ ທັງຈັກກະຍານ ມານີ້ບໍ່? ຍ່າງນີ້ໄປໄດ້ ວ້າ ສວນ ຍ່າງນີ້ກໍໄດ້ ໄປຍ່າງນີ້ ຖ່າຍສວນທາງໄປ ຖະໜົນໃນປ່າ ຕັ້ງຫົວຂໍ້ກໍໄດ້. ຖະໜົນໃນປ່າ ສຸດຍອດອີ່ຫຼີ. ຫຼຽວເບິ່ງແນວນີ້ນະ ຄືແບບວ່າເຮົາເຂົ້າໄປຫາເຫັດໃນປ່າ ຕ່າງແຕ່ວ່າເປັນຖະໜົນ ເປັນທາງແບບສວຍງາມເລີຍທຸກຄົນ. ໂອ້ ປະເທດໄທເພິ່ນເຮັດໄດ້ຂະໜາດນີ້ເລີຍບໍ່ທຸກຄົນ? ມີທາງໄປປັ່ນຈັກກະຍານໃນປ່າດ້ວຍ. ເບິ່ງຄວາມໜາ ຄວາມໜາ ວ້າ ສຸດຍອດອີ່ຫຼີນະ ນົກໜູປູປີກ ຢູ່ກັບມະນຸດ ຢູ່ກັບຜູ້ຄົນໄດ້ຢ່າງສຸດຍອດອີ່ຫຼີນະ. ສາວລາວຕະລຶງ ໂອ້ ຖະໜົນໃນປ່າຂະໜາດນີ້ເລີຍບໍ່ ປະເທດໄທນະ? ໂອ້ໂຫ ສຸດຍອດອີ່ຫຼີທຸກຄົນ. ທາງໃຫຍ່ອີ່ຫຼີໃດ໋ ທາງນະ ລົດ 10 ລໍ້ແລ່ນກໍໄດ້ຕົວນີ້. 10 ລໍ້ແລ່ນກໍໄດ້ເລີຍ ທາງໃຫຍ່ເນາະ ທາງໃຫຍ່ອີ່ຫຼີອ້າຍ. ຂະໜາດເຮັດໃຫ້ຄົນເດີນວິ່ງເດ້. ອັນນີ້ນະ ໃຫ້ຄົນເດີນວິ່ງບໍ? ອອກກຳລັງກາຍ. ປ້າດໂທ້ ທຸກຄົນ ເດີນທ່ຽວຊົມນົກຊົມ ທຳມະຊາດ ຊົມໜູ ຊົມທຳມະຊາດ ຊົມຕົ້ນໄມ້. ໂອ້ ມີສວນທີ່ຮົ່ມລື່ນມາກ. ສຸດຍອດອີ່ຫຼີ ໃນພູເຂົາເລີຍ ປ່າ. ແມ່ນ ຄືເຂົ້າແບບ ຄືເຂົ້າມານີ້ຄືແບບວ່າ ເຂົ້າໄປຫາເຫັດໃນປ່າ. ຄວາມຮູ້ສຶກຄ້າຍໆ ແຕ່ວ່າມີຈຸດເດັ່ນຄືມີທາງລາດຢາງຢ່າງດີ ແລ້ວກະແບບສະອາດສະອ້າງ. ເປັນທາງປັ່ນຈັກກະຍານຕ່າງຫາກເດ້ນະ. ແມ່ນໆ ທາງປັ່ນຈັກກະຍານກໍຕ່າງຫາກອີກ. ອັນນີ້ເດ້ ນົກໄກ່ນາພຸ້ນນະ. ຮະ? ມີຮອດນົກໄກ່ນາເດ້ນີ້. ໂອ້ ໂອ້ ອຸດົມສົມບູນເລີຍ. ອຸດົມສົມບູນອີ່ຫຼີເນາະ. ຢູ່ໃນປ່າດົງດິບເນາະ ປ່າດິບນີ້. ຕົ້ນຕານບໍ່ນັ້ນນະ? ປ້າ ງາມອີ່ຫຼີທຸກຄົນ. ຄວາມຍາວ 1.5 ນະ ໃຊ່ໄໝ ປະຕູ? ແມ່ນໆ ມັນໜ້າຈະໃຊ່ ກໍຈະທຳອ້ອມໄປເລີຍ. ຄວາມຍາວສຸດຍອດເລີຍ. ຄວາມຍາວນະຄັບຜົມ ໄລຍະທາງ ມີໄຟຕະຫຼອດທັງຄືນເນາະ. ເອົ້າ ມີຮອດຕົ້ນຂີ້ເຫຼັກນຳ. ປ້າ ມີຄົບທຸກຢ່າງທຸກຄົນ. ເໝືອນປ່າໃນພູເຂົາອີ່ຫຼີ. ປ້າ ດູທາງ ດູທາງ. ວ້າວ ທຸກຄົນ ທາງຄົນເດີນໃຫຍ່ຂະໜາດນີ້ເລີຍບໍ່ ປະເທດໄທ? ແລ່ນໄດ້ຮອດລົດ 10 ລໍ້ພຸ້ນເນາະ ທາງກວ້າງ. ແມ່ນ ແລ່ນໄດ້ຮອດລົດ 10 ລໍ້ສອງຄັນພຸ້ນ. ວ້າ ທາງໃຫ້ຄົນເດີນຄົນວິ່ງອອກກຳລັງກາຍ. ສະອາດສະອ້າງອີ່ຫຼີ ອຶ້ງເລີຍ. ປ່າຢາງນາຫຼາຍໆ. ຫວາຍກໍມີບໍ່ນະ? ມີ. ແມ່ນບໍ່ຫວາຍ? ແມ່ນຫວາຍຢູ່ບໍ່? ຈະຄືຫວາຍບໍ່? ໂອ້ ບໍ່ແມ່ນ. ແມ່ນຫວາຍ ເປັນໜາມໆ. ຄິດວ່າຫວາຍທຸກຄົນ. ໂອ້ ເຫັນແລ້ວ. ເອີ ນັ້ນ ໂນ່ນ ຫວາຍກໍມີ. ຕົ້ນຫວາຍກໍມີເດ້. ປ້າ ໜາມ ໆ ສາວຜູ້ໄທບໍ່ເຄີຍຄິດເລີຍວ່າຊິມີ ປ່າທີ່ແບບເໝືອນປ່າດົງດິບ ຄົບທຸກຢ່າງ ສົມບູນທຸກຢ່າງແບບນີ້ ທັງແບບວ່າສວຍສົດງົດງາມຂະໜາດນີ້ເລີຍທຸກຄົນ. ເຂດອະນຸລັກຜີເສື້ອເດ້. ຮະ? ນີ້ເຂດອະນຸລັກຜີເສື້ອ. ເຂດອະນຸລັກຜີເສື້ອ. ອໍ ເພິ່ນມີອະນຸລັກຜີເສື້ອເດີທຸກຄົນ. ເພິ່ນມີຫົວສົ່ງສຽງດັງ ເວົ້າຄ່ອຍໆ. ເຂດອະນຸລັກຜີເສື້ອ. ມີຄິດມີຝັນວ່າຊິມີກະລອກ ກະລອກສອງສາມໂຕພຸ້ນ. ລູກກະລອກ. ນີ້ລູກກະລອກ ເຫັນບໍ່? ໂຕນ້ອຍໆ ໂອ້ຍ ໂຕແນມໜ້າ ລູກແນມໜ້າອີ່ໃດ ຈະເອ ເອີ ລູກກະລອກ ແນມໜ້າອີ່ໃດ. ເລັກໆ ໜ້າຮັກ ຕາຮັກກະດໍເນາະ. ທຸກຊະນິດເລີຍສັດ. ໂອ້ ມີສັດທຸກຊະນິດ. ເວົ້າງ່າຍໆ ຄືຢູ່ເມືອງໄທນີ້ ແຮ່ງເຕັກອຸດົມສົມບູນກວ່າຮອດບ້ານເຮົາເດີ. ເມື່ອກ່ອນນະ ຄິດວ່າບ້ານເຮົານະອຸດົມສົມບູນກວ່າປະເທດໄທ ແຕ່ພໍໄດ້ມາສຳຜັດຈິງໆແລ້ວ ປ້າ ປະເທດໄທອຸດົມສົມບູນທຸກຢ່າງເລີຍທຸກຄົນ. ວ້າ ມີຫ້ອງນ້ຳອີກບໍ່? ປ້າໂທ້ ຫ້ອງນ້ຳທີ່ສວຍຫຼູຫຼາທີ່ສຸດຢູ່ໃນ ຟຣີອີກບໍ່? ຖ້າຢູ່ບ້ານເຮົານີ້ ຕ້ອງໄດ້ຈ່າຍເງິນຢ່າງດຽວ. ງາມອີ່ຫຼີຫ້ອງນ້ຳ. ຄ້າຍໆວ່າເປັນອຸທະຍານເລີຍເນາະ. ແມ່ນໆ ຫ້າມເດັດດອກໄມ້ ຫ້າມທຸກຢ່າງເລີຍ. ເພິ່ນມີລະບຽບວິໄນອີ່ຫຼີທຸກຄົນ. ວ້າ ຂ້າງໃນເປັນ ຄອນໂດ ມີຜີເສື້ອເດ້ນະ. ຮະ? ມີຜີເສື້ອຂ້າງໃນ. ແມ່ນນະ. ເຮົາເຂົ້າດູໄດ້ບໍ່? ໄດ້ ເຂົ້າໄປດູໄດ້ ຄັບຜົມ. ອໍ ຄ່ະ. ເຂົ້າຊົມຟຣີໄໝຄະ ຫຼືວ່າ? ອໍ ຄ່ະ ຄ່ະ ຂອບຄຸນຄ່ະ. ໄປ ເຂົ້າໄປຊົມ ເຂົ້າໄປຊົມຜີເສື້ອ. ຂອບຄຸນຄ່ະ. ໂອ້ ທຸກຄົນ ທຸກຢ່າງຄືເຂົ້າຊົມຟຣີ ຄັກອີ່ຫຼີ. ຕອນນີ້ຂ້ອຍຕື່ນເຕັ້ນແຮງອີ່ຫຼີ. ໂອ້ ທີ່ສວຍໆແບບນີ້ ບໍ່ຄິດວ່າຊິໄດ້ຊົມຟຣີທຸກຢ່າງເລີຍ. ວ້າ ຜີເສື້ອ. ສວຍງາມ ຫຼູຫຼາອີ່ຫຼີພຸ້ນ. ວ້າ ເຂົ້າໄປທາງໃດ? ເບິ່ງແດ່ ສວຍອະລັງການທີ່ສຸດ. ປ້າ ຜີເສື້ອ. ຂ້ອຍເປັນຄົນທີ່ມັກທີ່ສຸດເດ້ ກະແມງກະເບືອນີ້ມັກທີ່ສຸດເລີຍ. ງາມອີ່ຫຼີ. ມະຫັດສະຈັນ ໂລກຂອງຜີເສື້ອ ມະຫັດສະຈັນ. ອັນນີ້ສະບາຍດີ FC ເລີຍ.